ຮັລໂຫຼ ສະບາຍດີເນາະ. ມື້ນີ້ກໍວັນທີ 5 ເດືອນ 7 ປີ 2018 ກະຕື່ນມາມື້ນີ້ຍັງບໍ່ຮູ້ຊິເຮັດຫຍັງເລີຍ ຮູ້ແຕ່ວ່າຢາກວລັອກວິດີໂອລົງຢູທູບຫຼິ້ນ. ກ່ອນອື່ນສິ່ງທີ່ເຮົາຕ້ອງເຮັດຕອນເຊົ້າໆເລີຍກໍຄືກິນເຂົ້າ. ໄປກິນເຂົ້າກ່ອນ. ບາຍ. ກໍໄດ້ມາແລ້ວເນາະ ແຊບໆ ຊຸບໄກ່ຮ້ອນໆຕອນເຊົ້າ ແລ້ວກໍກິນງ່າຍ ເທນ້ຳຮ້ອນໃສ່ແລ້ວເລີຍ. ກິນຈັ່ງໃດລະບາດນີ້? ມື້ໜຶ່ງຈັບກ້ອງ ມື້ໜຶ່ງຈັບອັນນີ້ໂຊຢູ່. ດຽວເຮົາຊິຫາບ່ອນຕັ້ງກ້ອງກ່ອນເດີ. ໃຜໂທມາຍາມນີ້? Hello, Thai speaking. Alright, I'm coming now. ໂອເຄ ພໍສ່ຳນີ້ແຫຼະ ຊິຟ້າວໄປໃສ? ເຮີ້ຍ ຊີວິດ ຖ້າຍ້ອນເວລາໄດ້ ໂຕຄືຊິຢາກຍ້ອນໄປຕອນໂຕຮຽນ ມ.ຕົ້ນ. ເຈົ້າກໍເຄີຍເປັນບໍ່? ຕອນຮຽນ ມ.ຕົ້ນ ຢາກຮຽນຈົບ ຮຽນຈົບ ເອົາແທ້ເອົາວ່າ ເພາະຄິດວ່າຊີວິດມະຫາໄລຄືຊິດີກວ່ານີ້. ບາດຈົບມາອີ່ຫຼີແລ້ວພັດ ມາຮູ້ສຶກວ່າຕອນຮຽນ ມ.ຕົ້ນນັ້ນລະ ມ່ວນທີ່ສຸດແລ້ວ. ຖ້າຍ້ອນກັບໄປອີກປະມານຕອນໂຕຮຽນ ມ.ຕົ້ນ, ໂຕເປັນເດັກນ້ອຍຄົນໜຶ່ງທີ່ເບື່ອການຮຽນໃນໂຮງຮຽນ, ເພາະວ່າມັນມີກົດອີ່ຫຍັງຕໍ່ກົດອີ່ຫຍັງຫຼາຍຢ່າງທີ່ເຮົາຕ້ອງໄດ້ເຮັດຕາມ. ຕ້ອງຕື່ນແຕ່ເຊົ້າຫ້າມື້ຕໍ່ອາທິດ, ຮຽນສິ່ງທີ່ຕົວເອງບໍ່ຮູ້ວ່າຊິໄດ້ໃຊ້ໃນຊີວິດແທ້ຫຼືບໍ່. ແຕ່ໂຕກໍເຮັດມາເລື້ອຍໆ ຈົນຈົບ ມ.7 ອອກມາໄດ້, ພໍ່ແມ່ດີໃຈ ແລະ ຕົວເອງກໍດີໃຈຄືກັນ. ກໍເພາະວ່າໃນທີ່ສຸດຕົວເອງກໍໄດ້ອອກຈາກສິ່ງທີ່ຕົວເອງເບື່ອໜ່າຍທີ່ສຸດໃນຕອນນັ້ນ ໂດຍບໍ່ຄຳນຶງເລີຍວ່າຈົບໄປແລ້ວຕົວເອງຈະເຮັດຫຍັງ. ຕອນທີ່ຮຽນ ມ.ປາຍ ໂຕໂຊກດີຢ່າງໜຶ່ງກໍຄືໂຕໄດ້ເຈີກັບກຸ່ມໝູ່ທີ່ດີ. ໂຕໄດ້ໃຊ້ເວລາສ່ວນຫຼາຍກັບໝູ່. ຫຼັງຈາກເລີກຮຽນກໍກັບມາເຮືອນ ມາເຈີຂອງກິນທີ່ແມ່ເຮັດໄວ້ໃຫ້. ບໍ່ມີຫຍັງຕ້ອງກັງວົນເລີຍໃນຊີວິດ. ສິ່ງດຽວທີ່ກັງວົນກໍຄືປານໃດແຟນຊິຕອບຂໍ້ຄວາມ. ຕອນເຮົາຍັງນ້ອຍເນາະ ເລື່ອງການອົກຫັກອົກຫຍັງມັນກໍອາດຈະມີແດ່ ແຕ່ມັນກໍຖືວ່າເປັນສີສັນຂອງຊີວິດໃນຊ່ວງນັ້ນ. ຕອນສະໄໝນັ້ນໂຕເຄີຍເຕັ້ນ, ເວລາວ່າງກໍເອົາມາຊ້ອມເຕັ້ນ. ຊ້ອມແລ້ວກໍໄປຫາຂີ່ລົດເລາະຫຼິ້ນກັບໝູ່ ໂດຍບໍ່ເຄີຍຄິດເລີຍວ່າມື້ໃດມື້ໜຶ່ງເຮົາຈະໄດ້ຈາກກັນ ຫຼັງຈາກທຸກຄົນຮຽນຈົບໄປແລ້ວ. ແລະ ທີ່ສຳຄັນແມ່ນເຮົາຕ້ອງບໍ່ເລີຍເຖີດ ແລະ ເຮັດສິ່ງທີ່ຖືກຕ້ອງ. ເອີ້ນໄດ້ວ່າຊີວິດຊ່ວງນັ້ນເປັນຊ່ວງທີ່ມີຄ່າຫຼາຍ ຖ້າເຮົາກັບມາຄິດຫາມັນ. ແຕ່ຫຼັງຈາກຈົບ ມ.7 ໄປແລ້ວ, ໝູ່ທີ່ເຄີຍໃຊ້ຊີວິດນຳກັນກໍຄ່ອຍໆຫ່າງກັນອອກໄປ. ຈາກໝູ່ທີ່ເຄີຍສະໜິດກັນສຸດໆ ກໍຄ່ອຍໆສະໜິດໜ້ອຍລົງ, ຕິດຕໍ່ໜ້ອຍລົງ, ເຈີກັນໜ້ອຍລົງ, ເພາະທຸກຄົນຕ່າງມີພາລະໜ້າທີ່ເປັນຂອງຕົວເອງ. ແລະ ເວລາຍິ່ງຜ່ານໄປ, ເຮົາກໍຍິ່ງຫ່າງກັນອອກເລື້ອຍໆ ໂດຍທີ່ບໍ່ຮູ້ເລີຍວ່າມື້ໃດເຮົາຈະກັບມາລວມໂຕກັນໄດ້ອີກ ຄືຕອນກັບທີ່ເຮົາຮຽນ ມ.ຕົ້ນນຳກັນ. ແລະນັ້ນແຫຼະເປັນຂໍ້ເສຍຂອງເວລາ. ໂດຍສະເພາະໂຕໂຕເອງ, ປັດຈຸບັນໂຕໄດ້ມາຮຽນຢູ່ຕ່າງປະເທດ ແຮງໂດດດ່ຽວ, ໂຕໄດ້ອອກມາຢູ່ພີ້ ຫ່າງຈາກໝູ່, ຫ່າງຈາກຄອບຄົວ. ກໍຍ້ອນຫັ້ນແຫຼະ ໂຕຈຶ່ງຢາກເຮັດວິດີໂອນີ້. ແລະແນ່ນອນວ່າມື້ໃດມື້ໜຶ່ງເຮົາຈະກັບມາເກາະກຸ່ມກັນຄືເກົ່າ, ໃຊ້ເວລາຮ່ວມກັນຄືເກົ່າ. ມື້ນັ້ນມັນຈະມາຮອດ, ໂຕສັນຍາ. ລະໂຕເຈົ້າເດ? ຊີວິດຊ່ວງ ມ.ປາຍເຈົ້າເປັນຈັ່ງໃດ? ຢ່າລືມມາແຊສູ່ກັນຟັງ. ຂໍຂອບໃຈ. ຕອນນີ້ນີ້ເຮົາກຳລັງທຳການຮ້ອງເພງ ໄກແຄ່ໄຫນຄືໄກ. ໄປຟັງກັນເລີຍ. ພະຍາຍາມທຸກວັນ ມອບໃຫ້ທຸກຢ່າງທີ່ເທີຕ້ອງການ ເໝືອນດັ່ງລົນສະພານທີ່ມີປາຍທາງຄືໃຈຂອງເທີ ຍັງຄົງຄິດລະວັງ ຈະນຳເອົາຮັກແທ້ນີ້ໄປໃຫ້ ແຕ່ທຳໄມເດີນມາເດີນນານໄມ່ເຖິງສັກທີ ແຕ່ທຳໄມມອງດູເສັ້ນທາງເໝືອນຍາວອອກໄປ ຢາກຮູ້ສັນຕ້ອງທຳຕົວຢ່າງໃດ ອີກໄກແຄ່ໄຫນຈົນກວ່າສັນຈະໃກ້ ບອກທີ ອີກໄກແຄ່ໄຫນຈົນກວ່າເທີຈະຮັກສັນເສຍທີ. ມີທາງໃດທີ່ອາດທຳໃຫ້ເທີສົນໃຈໄດ້ໂປດ ບອກກັບສັນໃຫ້ຮູ້ທີ ວ່າສຸດທ້າຍແລ້ວສັນຍັງມີຄວາມໝາຍ.